ሰኒ ሞያ መዋሰነት ኣብሓማ ሓይሳም መተንስየትና ደትሌና እግል ዮም ምዕል 24 ዲሰምበር ከሚስ 2020 አሰብሕ ለአዳላ በርናምጅና ግን አንበታ ተሰልፍ አክባር ገለ ቀደም ግልኩም። ሩስ አክባር። ዲብ አቅሊም ምግብ ዲብ መራክዝ ክልኩል ወሐማይም ለልትረው ዲብ እስብዳልያት ማለ ዮም 23 ዲሰምበር እበ ለገብአ ፈሐስ 45 ነፈር ኮሮና ቫይረስ ክምሰል ጸንሐቶም ተአከደ። እት ምዴርየት ቅሮራ ከደማት ተዕሊም ዲብ መሻረከት ስካን እብ ዓመት አንሳት ህዬ ፍንቲት ዶር ዐቢ ቀድም ክም ሀለ ትሸርሐ። ዲብ ጥልያን ለሀላ መትነዛም ወጠን በህለት ጀብሀት ሸዕብየት እግል ዲሞቅራጥየት ወዐዳለት ልጃን እዕላም ወዲፕሎማስየት ወጃልያት ናይ ሰር ሰነት ወራታቶም ቀየመው። ስካን እዳረት ደዋይሕ ባዳ ምዴርየት ገልዐሎ እግል አስነዮት መሓዝ አልራጋሌ ሰዳይት ማሽነሪ ጠልበው። እስራኤል ዲብ ቀበት ክልኤ ሰነት ራብዓይ ሕርያን ዓም እግል ቲደ ክምሰል ተትሸርሐ። 19 ጥያራት ሐርብ ሩስያ ወቻይና ዲብ ስያደት ጀው ዐደ ክምሰል አተየ ውዛረት ድፋዕ ግብለት ኩርያ ሸኬት። ሕማም ኮሮና ዲብ ቃረት አንታርክቲካ መትረአዩ ዲብ ሰቦዕ ቃራት ዐለም ክምሰል በጽሐት ሸርሐ። አክባር እብ ተፍሲል። ዲብ አቅሊም ምግብ ዲብ መራክዝ ክልኩል ወሐማይም ለልትረአው ዲቡ እስብዳልያት ዲብ ዮም 23 ዲሰምበር እበ ለገብአ ፈሑሳት 45 ነፈር ቫይረስ ኮሮና ክምሰል ጸንሐ ዲቦም ተአከደ። ለመዋጥኒን ለ36 ዲብ ቅረፍ ሐማይም እስብዳልያት እበ ለገብአ ፈሑሳት እበ ሕማም ክምሰል ጸበጠው ለተአከደ እንደ ሀላ፣ ስዕ ህዬ ዲብ መራክዝ ክልኩል አስመረ ለዐለው ቶም። ምና 36 ለ35 ስካን ለትፈናታ ደዋይሕ አስመረ ዲብ ገብኦ ለኦሮት ህዬ ምን ከረን ለመጽአ ቱ። ዲብ ኤሪትርያ እብ ዓመት ብዝሔ ላብ ኮሮና ቫይረስ ለጸበጠው መዋጥኒን እስክ እለ ዮም 877 ዲብ በጽሕ 599 ምን እሎም እንደ ሐየው ልሳርሖ እት ህለው፣ ኦሮት ክምሰል ሞታ ወ277 ህዬ እስክ እለ ዲብ እስብዳልያት ላላትሐዜ መራዐያት ገብእ እግሎም ክምሰል ሀለ ትሸርሐ። ውዛረት ዓፍየት 23 ዲሰምበር 2020። ዲብ ምዴርየት ቅሮራ አስክ ምግባይት ደረጀት ላልትሀየብ ከደማት ተዕሊም ዲብ መሻረከት ስካን እብ ዓመት አንሳት ህዬ ፍንቲት ዶር ዐቢ ቀድም ክምሰል ሀለ መዲርለ ምዴርየት አሰይድ እድሪስ ዐሊ ሐበረ። ሐንቴ ጨይ ለተአንበተ ከደማት ተዕሊም ዲብ መባኒ መተዐዳዩ ዲብ ዐመልየት ደሪስ ወአድረሶት መወጣይ ክምሰል አምጸ እንደ ሐበረ አሰይድ እድሪስ፣ እሊ ምስላ ዲብ መአሰሳት ከደማት እጅትማዕየት ስጁል ለሀለ ሄራር ዲብ መትከምካም ደገጊት ዐቦት ወመሻረከት ዲብ ተዕሊም ፍገሪት ርክብት ምኑ ክምሰል ህሌት ሐበረ። ስካን ደገጊት ግራት ተቤሕ፣ መበአ፣ ዜሮ፣ አራግ ወሐሊበት ለነሰአዉ መባደራት መትከምካም ደገጊት ተአምርተ ናይላ ሳብቅ ለሀለ ፈሀም ክምሰልቱመ ሸርሐ። ለሓለት ለተሐለፈ አፍካት ለትበድልተ እንደ ቤላ አሰይድ እድሪስ ዐሊ፣ ሸዐብ ምን ቅሩብ ለረኩብ ከደማት እጅትማዕየት እብ ዓመት ከደማት ማይ ጽሩይ፣ ዓፍየት ወተዕሊም ህዬ እብ ፍንቱይ አግዳ ረሀየት መንበረት ክምሰል ከልቀ አፍሀማ። መዲር ምዴርየት ቅሮራ አሰይድ እድሪስ ዐሊ ዲብ ደንጎባ ለፈይሐ ድዋራት መትነፋይ ከደማት ሞባይል ጋብእ ክምሰል ሀለ እንደ ሐበራ፣ ለዱሉይ ለሀለ ከደማት እግል ልጠወር ወሐዲስ እግል ልዳሌ፣ ሸዐብ ክምሰል ዲማ ምኑ ለልጠለብ ዋጅባት እግል ለአትምም ዱሉይ ክምሰልቱ አከደ። ዲብ ምዴርየት ቅሮራ ኦሮት መርከዝ ዓፍየት ወሐቴ ዕያደት ዲብ እምሀሚመ ወቅሮራ ዲብ ለሀሌ፣ ክለን እዳራት ደዋይሕ እብ ገበይ አጋር ሐካይም ከደማት ዓፍየት ረክባ ክምሰል ህለያመ ተአመረ። ዲብ ጥልያን ለሀለ መትነዛም ወጠን በህለት ጀብሀት ሸዕብየት እግል ዲሞቅራጥየት ወዐዳለት ጃልያት ወልጃን እዕላም ወዲፕሎማስየት ዲብ ዮም 20 ወ19 ዲሰምበር ናይ ሰር ሰነት ወራታቶም ቀየመው። እታ ምን 19 መዳይን ጥልያን ለመጽአው 65 መመቅርሐት ጀሃት ለሻረከው እቱ ምን ቃብል ለገብአ ህድግ፣ ሰፊር ኤሪትርያ ዲብ ጥልያን አሰይድ ፍስሐጽዮን ጴጥሮስ፣ ሓድረት ሓለት ዐድነ ወተጠውራት መንጠቀትነ ለከስስ ተውዴሕ ፋይሕ ሐቆ ለሀባ ለአወጅህ አፍካር ቀደመ። መስኡል ቀድያት ጃልየት ወሸዐብ አሰይድ ግርማይ ሀብተ ሚካኤል እብ ጀሀቱ፣ እብ መዓወነት ናይ ክልኢተን ለጅሃት ወልጅናት ለሰርገለ ወራታት እበ ለከስስ ዲበ ለቀደመዩ ተቅሪር፣ እብ ደረጀት ዐለም ልሙድ መካይድ ሸዐብ ለበደለት ገሽለት ኮቪድ 19 ለልሙድ ናይ መትነዛም አግቡይ ሽቅል እቱ መደረት ምንመ ወዴት እበ ለሀለ አብካት መትራከበ እጅትማዒ ላኪን ሽቅል ሰኒ ክምሰል ትሸቀ ሸርሐ። እብ አሳስ እሊ፣ 413,935 ዩሮ እግል መዳፍዐት ኮቪድ 19፣ 50,613 ዩሮ እግል መዳፍዐት ወራር አንበጣ፣ ወ23,937 ዩሮ ህዬ እግል ረዘቆት ሰንዱቅ አማነት ሹሀደ ተበረዓት ክምሰል ገብአ እንደ ሐበረ አሰይድ ግርማይ፣ ዲብ ለትፈናተ መዳይን ጥልያን ለህለው ዲብ ዐድ አብያት ለቦም መዋጥኒን እግል 60 ዓኢላት ምን ክረ አብያት ክምሰል መሐከዎም አከደ። ዲብ ደንጎባ ተቃሪር ልጅነት ወጠን ወጅሀት መመቅርሐይት ናይላ መትነዛም እብ ክምኩም እንደ ትቀደማ ልትሀደግ እቱ ዲብ ሀላ፣ ለመጽአ ሰለስ ሰነት እብ ደረጀት ጥልያን ለገብእ ወራታት ለትመሬሕ ሐምስ ነፈር ለባ ጅሀት መመቅርሐይት እንደ ሐረው፣ እለ መርሐለት እለ ለጠልቡ ቀራራት ወተውስያት ሓለፈው። ስካን እዳረት ደዋይሕ በዳ ምዴርየት ገልዐሎ፣ እግል ዐማር ሐርስ ለገብእ ምሓዝ አልራጋሊ ምን ሰነት ዲብ ሰነት ዲብ ፈይሕ ሰበት መጽአ፣ እግል ልትከረዕ እብ ቅድረቶም ነስኡ ለጸንሐው መባደራት ህዬ ለለአደምዕ ሰበት ኢኮን፣ ሰዳይት ማሽነሪ እግል ትግበእ እግሎም ጠልበው። ህቶም እግል ኤሬና ዲብ ለሀበዋ ሐብሬ፣ ዲበ ለሐልፈየ ሰኖታት ለዐለት ከረም ቅዝር ለሰበበቱ ውሒዝ ለእሉ ሸቀው ዐግምት ሰበት ሰበራ ዝያድ 750 ሄክታር አርድ ሐርስ ምን መንፈዐት በራ ክምሰል ወደዩ እንደ ሐበረው፣ ለከስሰ ጀሀት ጠለቦም በሊስ እግል ተሀብ ዲቡ ሰእየቶም ክምሰል ትሸርሐው። ዐግም መሓዝ አልራጋሊ፣ አግደ ዔማት ማይ ሲቶ ወእተይ ሐርስ ናይላ ባካት ክምሰልቱ እንደ ሸርሐው፣ ለረአዮም ለሀበው መዋጥኒን፣ እበ ጃርየት ለህሌት ደማር እተይ ሐርስ እደ ጋብአት እቱ ክምሰል ህሌትመ ሸርሐው። ዲብ ፈይሕ ገይስ ለሀላ መሓዝ አልራጋሊ እምበላ፣ ዲበ አርድ ሐርስ ለለአጀርየ መደረት ዲበ ባካት ለሀለ ከደማት እጅትማዕየት ዲብ ብቆት ክሩይ ሰበት ሀላ፣ ሰዳይት ማሽነሪ ሻፍገት ክምሰል ተትሐዘ ለስካን ጥርዓኖም ቀደመው። እት እዳረት ደዋይሕ በዳ ዲብ መንፈዐት ሐርስ ለልውዕል ዝያድ 3000 ሄክታር ምድር ሐርስ ክምሰል ሀላ ወሳይቅ ናይለ እዳረት ደዋይሕ ለሐብር። እላ ክርን ገቢል ኤሪትርያ ምን አስመራ ተ። እስራኤል ዲብ ቀበት ክልኤ ሰነት ራብዓይ ሕርያን ዓም እግል ቲደ ክምሰል ተ ትሸርሐ። እሊ ልትሐበር ለሀላ፣ እብ ርኢስ ውዘራእ እስራኤል ብንያሚን ነተንያሁ ወወዚር ድፋዕ ቤኒ ጋንቴዝ ለልትመርሖ ክልኦት ሕዝብ ለአሰሰወ ሕኩመት ዲብ ሜዛንየት ወጠን እግል ትሳድቅ ክምሰል ኢቀድረት ሐቆለ ትሸርሐ ቱ። እብሊ ህዬ ለዐድ ዲበ መጽእ ወርሕ ማርስ ናይ ሰነት 2021 ራብዓይ ሕርያን ዓም እግል ቲደ ክምሰል ተ ልትሀደግ። ርኢስ ውዘራእ እስራኤል ብንያሚን ነተንያሁ ወቤኒ ጋንቴዝ እበ ቀድየትላ ክሉቅ ለሀላ ተየልል ዐድሕድ ለሐሙ ክምሰል ህለውመ ተአመረ። 19 ጥያራት ሐርብ ሩስያ ወቻይና ማሌ ለሃ ዮም 22 ዲሰምበር ዲብ ጀው ዐዳ ክምሰል አተየ ውዛረት ድፋዕ ግብለት ኩርያ ሸኬት። ሀይአት አርካን ድፋዕ ግብለት ኩርያ ዲብለ አፍገረቱ ሸረሕ፣ አርበዕ ናይ ቻይና ወ15 ህዬ ናይ ሩስያ ጥያራት ሐርብ ጀው ዐዳ እንደ ኬዳያ ክምሰል አተያ፣ ምስዳር እንደ ነስአት እግል ትክረዐን ጥያራት ሐርብ እግል ትንዳእ ክምሰል ትቀሰበትመ ሐበረት። ለሸረሕ እብ ተውሳክ ኪደት ጀው ዐዳ ቻይና ወሩስያ ናይ ሕበር ተድሪብ ዐስከሪ ዲበ ወድየ እቱ ለህለየ ወክድ ለጀረ ምንማቱ፣ ዝያደት ተሕቂቃት ክምሰል ገብእ፣ ምስላ ክልኤ ለዱለት ክምሰል ሀድገት ወለቀድየት እግል ኢትደገም ክምሰል አተፈቀየ ዔማታት አክባር ግብለት ኩርየ ሐበረየ። በአንሳል ውዛረት ካርጅየት ቻይና ዲበ ለሀበዩ ሙእተመር ሰሐፊ፣ ጥያራት ሐርብ ዐዱ ወሩስያ ለወደያሁ ተድሪብ ሕበር እድንያይ ቃኑን ለአልሐሽም ክምሰልቱ እንደ ሐበራ፣ ጀው ግብለት ኩርየ ለኬደየ ጥያራት ሐርብ ክምሰል አለቡ ወድሐ። ሕማም ኮሮና ቫይረስ ዲብ ቃረት አንታርክቲካ ሰበት ረአ፣ ለእብ ደረጀት ዐለም ዝያድ 87 ሚልዮን ነፈር ጻብጥ ወዝያድ 1,700,000 ነፈር ቃትል ለሀላ ቫይረስ ኮሮና ዲባ ሰቦዕ ቃራት ዐለምና ክምሰል በጽሐት ሸርሐ። እሊ ለትሐበረ እብ ቅዋት ድፋዕ ቺሌ ዲብ ልትመቃራሕ እብ አርድ ወምሒጥ ለትከለለ አጥራፍ አንታርክቲካ ዲበ ለሀላ መርከዝ ብሐስ እበ ለገብአ ፍሑሳት ኮቪድ 19 ምን ልውሕዶ 36 ነፈር ናይላ ዲበ ባካት ፍሩር ለሀላ ሐሽም ባሕሲን ክምሰል ጸበጠው ብሐቆ ለተአከዳቱ። እታም እበ በረድ ለትገልበበት ቃረት 28 መርከዝ ብሐስ ወዝያድ 1000 ሰብ መቅደረት ክምሰል ህለው ተቃሪር ዲብ ለሐብሮም፣ ቅያስ ላጃርየት ለህሌት ገሽለት ዐደዮ ሕማም ኮሮና ቫይረስ እግል ትትአከድ ጅህድ ገብእ ክምሰል ሀላ ዲበ ቃረት መራክዝ ለአበን ድወል ሸርሐየ። ሐይሳም መተንስየትና እግል ዮም ፈጅር ዱሉይ ለዐለ አክባር ዐድ ወካርጅ ዲበ ለታማ።